ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ၶႂ်ႈယွၼ်းတွင်ႈထၢမ် လွင်ႈတီႈဝႃႈ ပိူၼ်ႈမႃးႁိမ်ဢဝ် တီႈႁဵတ်းၵိၼ်ႁဝ်းၶႃႈၼႆႉ တီႈပိူၼ်ႈဝႃႈ ႁိမ်လိပ်းဢဝ်ၼႆႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ၶႂ်ႈယွၼ်းတွင်ႈထၢမ် ၸဝ်ႈလူင်ႁဝ်းဢိတ်းၶႃႈ။ ဢွၼ်တၢင်းသုတ်းၼႆႉ ၶႂ်ႈလၢတ်ႈ ၶႂ်ႈၵပ်းသိုပ်ႇၼႄ ၸဝ်ႈလူင်ႁဝ်းၸိုဝ်ႈသင်ၶႃႈ။ ဢေႃႈ ၶႃႈတႄႉၸိုဝ်ႈ လုင်းၸၼ်တိမႃႇၼႆႉ။ ဢေႃႈ ဢႃႇယုၵႃႈၶႃႈ။ ဢႃႇယုတႄႉလႆႈ 56 ယဝ်ႉ။ ဢေႃႈ 56 ၵၼ်ၼေႃႈ။ ဢေႃႈ ၵေႃႈၼႂ်းတီႈလိၼ်တႄႉ ၶွင်သုၼ်ႇတူဝ်ၸဝ်ႈလူင်တႄႉ ဢမ်ႇပႃးၶႃႈၼေႃႈ။ ဢမ်ႇပႃးၵႂႃႇသေဢိတ်း။ ၵူၺ်းၼႃႇဝႃႈ ႁဝ်းပဵၼ်ၵူၼ်းလူင်ၼႂ်းမူႇဝၢၼ်ႈ။ ၵေႃႈပဵၼ်ၵူၼ်းလူင်ၼႂ်းၼႃႈဝၢၼ်ႈႁေလႄႈ ၼႃႈဝၢၼ်ႈ မၼ်းပဵၼ်ၶႅပ်ႇမၢၼ်ႈႁဝ်းၼႆႉ တႃႇလုၵ်ႈလၢၼ်ႁဝ်း ဢၼ်တီႈသိုပ်ႇၵႂႃႇမိူဝ်းၼႃႈၼႆႉ မၼ်းတေဢမ်ႇမီးၵႂႃႇၼႆႉ မၼ်းၸမ်မၢၼ်ႈဢလႃးၼႆႉၼႆႉ ပိူၼ်ႈမႃးဢဝ်ၵႂႃႇၸိူင်ႉၼႆလႄႈ ၼင်ႇဝႃႈ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၶိုၼ်းၼႆ ႁဝ်းဢွၼ်ၵၼ်တိူင်ႇပၢင်ႇၵၼ် တင်းမၢၼ်ႈတင်းသူၼ်ၼႃႇ။ ဢေႃႈ ၶႃႈ ၶႃႈ။ တင်းၼႂ်းဝၢၼ်ႈၵုင်းၵေးၼႆႉ တင်းမူတ်းၼႆႉ မီးမွၵ်ႈလၢႆဢေႇၵၶႃႈ တီႈၶဝ်မႃးသိမ်းဢဝ် သိမ်းႁိမ်လိပ်းဢဝ်ၼႆႉ။ ဢၼ်ၶဝ်မႃးႁိမ်လိပ်းဢဝ်တႄႉ မီးမွၵ်ႈ 173 ဢေႇၵ ဝႃႈၼႆၼႃႇ။ ဢေႃႈ ၵူၺ်းၵႃႈ 173 ဢေႇၵၼႆႉ သင်ၸိူဝ်ႉၶဝ်ဢမ်ႇမႃးႁဵတ်းၼႆၵေႃႈ ႁဝ်းၵေႃႈ ႁဝ်းတႄႉ ႁဝ်းဢမ်ႇတႅၵ်ႇ ဢမ်ႇသင်ႁေပွၵ်ႈလႃႇၼေႃႈ။ ဢေႃႈ ၶႃႈ ၶႃႈ။ ဢၼ်ၼႆႉ မိူဝ်ႈၸဝ်ႉတေမႃးဢဝ် ၶဝ်မႃးဢဝ်ၼႆႉတႄႉ တီႈမိူဝ်ႈ 2005 2006 ၽူႈၼၼ်ႉၼႃႇ ဢသူဝ်းယႃႉမႃးသိမ်း တေႁဵတ်းသႂ်ႇ ၵေႃႇၽီႇသီႇမၼ်ႇၵိင်း ၶဝ်ဝႃႈၸိူင်ႉၼႆသေလႄႈ ပဵၼ်ဢၼ်ၶဝ်မႃးဢဝ်ၵႂႃႇ ႁဵတ်းၸိူင်ႉၼႆၵႂႃႇၼႃႇ။ ထိုင်တီႈၵမ်းလိုၼ်းမၼ်းမႃးသမ်ႉ မႃးႁဵတ်းမႃးသၢင်ႈဢဝ်ၸိူင်ႉၼႆ ပိူဝ်ႈၼႆၵေႃႈ မၼ်းဢမ်ႇၸႂ်ႈပဵၼ်ဢသူဝ်းယႃႉ သမ်ႉမႃးပဵၼ်ၵုမ်ႇပၼီႇ ၵုမ်ႇပၼီႇၵႃႈလႂ်လႃႇ ပိူဝ်ႈၶဝ်ဝႃႈဝႆႉတႄႉ ဢၼ်ႁဝ်းၵေႃႈ ႁဝ်းဢမ်ႇလႆႈႁူႉထိုင် ၶဝ်ဝႃႈတႄႉ ၵုမ်ႇပၼီႇဢေႇတူင်ႇလူင် ဝႃႈၸိူင်ႉၼႆႁေ မႃးႁဵတ်းၵႂႃႇမီး 173 ဢေႇၵ မႃးႁဵတ်းၵႂႃႇ။ သမ်ႉထႅင်ႈ ဢၼ်တီႈဝႃႈ ပိူမ်ႈမႃးထႅင်ႈ ဢၼ် 150 ပူႇ ဢၼ်ပဵၼ်ပူဝ်းၸႃႇၶဝ် ပဵၼ်ၸိူင်ႉၶဝ် တီႈဝႃႈပူဝ်းၸႃႇ။ ဢၼ်ပဵၼ်ပူဝ်းၸႃႇၼႆႉ ၼၼ်ႉတႄႉ ၶႅပ်ႇမၢၼ်ႈ ၼႂ်းဝၢၼ်ႈႁဝ်းၼႆႉ ၵႂႃႇၵမ်းလဵဝ်ယဝ်ႉ။ ဢေႃႈ ၶႅပ်ႇၼႂ်းဝၢၼ်ႈႁဝ်းၵႂႃႇၼႆႉ မိူဝ်ႈ 1996 97 ၼၼ်ႉ ႁဝ်းတွင်ႈသူႇဢွၼ်ၵၼ်ႁဵတ်း ၵေႃႉၼိုင်ႈၵေႃႉၼႆႉ တေပေႉလႆႈလၢႆဢေႇၵ ၵမ်ႈၽွင်ႈပေႉ 2 ဢေႇၵ ၵမ်ႈၽွင်ႈပေႉ 3 ဢေႇၵၼႆ ႁဝ်းၵေႃႈ တင်းမၢၼ်ႈတင်းသူၼ် တင်းမူတ်းတင်းပိတ်းၼႆႉ ဢေႇၵ တေမီးမွၵ်ႈ 150 ၸိူဝ်းၼႆႉ ႁဵတ်းလႆႈႁဵတ်းၵႂႃႇ။ ဢေႃႈ ဢမဵဝ်းတွင်ႈသူႇႁဝ်းႁဵတ်း ပူဝ်းၸႃႇၼႆႉ မၼ်းဢမ်ႇမႅၼ်ႈ မၼ်းဢမ်ႇပေႃးၵိၼ် ဝႃႈၼႆ ႁဝ်းဢွၼ်ၵၼ်ၶိုၼ်းဝႆႉဝၢင်းႁေ ပိူဝ်ႈၼႆၵေႃႈ ထိုင်တီႈႁဝ်းၵႂႃႇႁဵတ်းႁႆႈႁဵတ်းၵၢၼ်တၢင်ႇတီႈ ႁေလႄႈ ၶဝ်ႁၢမ်ႈၼင်လိၼ်ၼႆႉ ဢၼ်ပဵၼ်တွင်ႈသူႇႁဝ်း ဢမ်ႇလႆႈဢၢပ်ႈပၼ်ၶဝ်ႁေ တီႈဢိတ်းႁေလႄႈ သမ်ႉဝႃႈပဵၼ်ၵျၢင်ႉၶႅင်ႇယေး ၼင်လိၼ် ႁၢမ်ႈဝႃႈၸိူင်ႉၼႆဝႆႉ။ တေႃႈႁဝ်းၵေႃႈ ႁဝ်းဢမ်ႇၸၢင်ႈႁိုဝ် တေႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၼႆၵေႃႈ ၼႆၵေႃႈ ႁဝ်းတိုၵ်ႉဢွၼ်ၼၼ်ႉ ၼႆဝႃႈ ပႃးပွမ်ႉၼႂ်းဝၢၼ်ႈႁဝ်း ၵုင်းၵီး တင်းမူတ်းတင်းသဵင်ႈ ႁႂ်ႈပေႃးၶိုၼ်းလႆႈၶိုၼ်းၼႆ။ ဢေႃႈ ပူဝ်းၸႃႇၼႆႉ မီးမွၵ်ႈလၢႆဢေႇၵၶႃႈလူး။ 150 ၸိူဝ်းၼႆႉ။ 150 ဢေႇၵၶႃႈၼေႃႈ။ ဢေႃႈ ပေႃးလေႃးတင်းသွင်ၵေႃႈ မီး 300 ပၢႆၶႃႈၼေႃႈ။ 300 ပၢႆ။ ဢေႃႈ ၼႂ်းဝၢၼ်ႈၵုင်းၵီးၶႃႈၼေႃႈ။ ၼႂ်းဝၢၼ်ႈၵုင်းၵီးၶဝ်။ ဢေႃႈ ၵေႃႈၼႆႉ ၶႂ်ႈထၢမ်ၵႂၢမ်းၼႂ်းၸႂ်ၸဝ်ႈလုင်းၶႃႈၼေႃႈ။ ၶႂ်ႈယွၼ်းတၢင်းၸွႆႈထႅမ် ႁိုဝ် တၢင်းၵမ်ႉထႅမ် ၵူၼ်းတၢင်ႇတီႈတၢင်ႇလႅၼ် ႁႂ်ႈပိူၼ်ႈမႃးၸွႆႈထႅမ်ၸိူင်ႉႁိုဝ်လႆႈၼႃႇ ႁိုဝ်ပေႃးတေလႆႈ တီႈႁဝ်းဢွင်ႇႁဝ်းၶိုၼ်းၼၼ်ႉ။ ဢၼ်ၼႆႉတႄႉ လွင်ႈႁူႉတၢင်းမေႃ ၽႂ်ပဵၼ်ၸိူင်ႉႁိုဝ် ၸိူင်ႉႁိုဝ် မိူၼ်တေဢၢပ်ႈလႆႈၶိုၼ်းၼႆၵေႃႈ ဢၼ်မီးတၢင်းႁူႉတၢင်းမေႃ ဢၼ်ၶႃႈႁဝ်းတႄႉ ၶႂ်ႈသွၼ်ဢႃးၵူဝ်းယႂ်ႇယႂ်ႇၼမ်ၼမ်ႁေ ႁႂ်ႈပေႃးလႆႈၶိုၼ်း တီႈဢွင်ႇတီႈဢၼ် တီႈႁဝ်းႁဵတ်းႁဝ်းသၢင်ႈ ႁႂ်ႈပေႃးၶိုၼ်းလႆႈၶိုၼ်းၼႆ တေႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၼႆ ၶႂ်ႈယွၼ်းတၢင်းၸွႆႈထႅမ်ၸိူင်ႉၼႆၶႃႈ ႁႂ်ႈၶႂ်ႈလႆႈၶိုၼ်းၶႃႈၼႃႇ။ ဢေႃႈ ၶႃႈ ၶႃႈ။ ၵေႃႈ ၶႂ်ႈသင်ႇထိုင် ၶႂ်ႈၽၢၵ်ႇထိုင် ဢၼ်ပဵၼ်ပႃႇတီႇၵၢၼ်မိူင်း ဢၼ်ၵပ်းၵၢႆႇလူၺ်ႈ တီႈၼႂ်းၸႄႈဝဵင်းၼႆႉ ၸိူဝ်းၶႃႈ ပႃႇတီႇၵၢၼ်မိူင်း ဢၼ်သႅင်ႇယႃႇၵပ်း ဢၼ်တီႈႁဝ်းၶႃႈယူႇၵူႈဝၼ်းၼႆႉၶႃႈ။ ဢေႃႈ ဢၼ်ၵပ်းၵၢႆႇလွင်ႈပႃႇတီႇၵူႈတီႈတီႈ ပႃႇတီႇလႂ်သေဢမ်ႇဝႃႈၶႃႈၼႃႇ ပႃႇတီႇၵူႈတီႈတီႈၶႃႈၼႃႇၼေႃႈ။ ၼင်ႇႁိုဝ် ဢၼ်ႁႂ်ႈမၼ်းပေႃးမိတ်ႈမၼ်ႈ ႁႂ်ႈမၼ်းပေႃးၸိုဝ်ႈသႂ် ႁႂ်ႈမၼ်းပေႃးၶိုၼ်းၶႂ်ႈလႆႈၶိုၼ်းႁေ ႁႂ်ႈမၼ်းပေႃးၶဝ်ႈပွင်ႇမၼ်းၼၼ်ႉ တေႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၼႆ တဵမ်ပႃႇတီႇၵူႈတီႈတီႈၶႃႈ။ ၼၼ်ႉတႄႉၵေႃႈ ႁဝ်းၶႃႈ ဢမ်ႇၸၢင်ႈႁႂ်ႈၵႃႈတေလႆႈ ဢႃးၵူဝ်းယႂ်ႇယႂ်ႇၼမ်ၼမ်သေလႄႈ ႁႂ်ႈပေႃးလႆႈၶိုၼ်း ၼၼ်ႉၼႆ ပႃႇတီႇၵူႈတီႈတီႈၶႃႈယဝ်ႉၼႃႇ။ ဢေႃႈ ၶႃႈ ၶႃႈ။ ဢေႃႈ ဢၼ်ၵပ်းၵၢႆႇ သိုဝ်ႈသိုဝ်ႈတႄႉ ပဵၼ်သိူဝ်ၽိူၵ်ႇၶႃႈၼေႃႈ။ ဢေႃႈ ပဵၼ်ယူႇၼႂ်း ပဵၼ်ၸႄႈဝဵင်း ဢၼ်ၼႆႉတႄႉ ပဵၼ်ယူႇၼႂ်းၸႄႈဝဵင်း တီႈဝႃႈ ၽွင်းတႅၼ်း။ ပႃႇတီႇသိူဝ်ၽိူၵ်ႇ။ ပႃႇတီႇသိူဝ်ၽိူၵ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႂ်ႈသင်ႇသေ ပိူၼ်ႈလႆႈသင်ႇထိုင် ပႃႇတီႇ ၽွင်းတႅၼ်းပႃႇတီႇသိူဝ်ၽိူၵ်ႇၶႃႈၼေႃႈ။ ဢေႃႈ ႁႂ်ႈဢွၼ်မႃး ၶတ်းၸႂ်ၼႃႇ ႁႂ်ႈပေႃးတေလႆႈဝႆးဝႆး။ ၸႂ်ႈၶႃႈ။ လႆႈၶိုၼ်းတင်းမူတ်း။ ဢေႃႈ။ သေ ႁႂ်ႈပဵၼ်တွၼ်ႈသွၼ်ၸႂ် ပီႈၼွင်ႉတၢင်ႇတီႈတၢင်ႇလႅၼ်။ ၸႂ်ႈၶႃႈ။ ယူႇၵူဝ်ၸၢင်ႈမီးမဵဝ်းၼႆႉၼႃႇ ႁႂ်ႈပေႃးတေပဵၼ်ၸိူင်ႉၼႆၼၼ်ႉၼႆ ၵေႃႈၸင်ႇဝႃႈလႆႈမႃးတွင်ႈထၢမ်ၼႃႇ ၸဝ်ႈလုင်းႁဝ်းၼႃႇ ႁႂ်ႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၽႂ်ၽူႈလႂ်လႆႈထွမ်ႇငိၼ်းၵႂႃႇၼႆၵေႃႈ ဢဝ်ၵႂႃႇသွၼ်ၸႂ် ဢဝ်ၵႂႃႇပၢမ်ႉသတိ တေလႆႈႁၢင်ႈႁႅၼ်းဝႃႈ ပေႃးဝႃႈ ဢွင်ႈတီႈႁဝ်း ပဵၼ်ၸိူင်ႉၼႆမႃး တေႁဵတ်းႁိုဝ်ၵႄႈၶႆ ၼႃႇ ႁႂ်ႈမၼ်းရိမ်ႇပဵၼ်မၼ်း တေႁဵတ်းၵႄႈၶႆၼႆ ၸင်ႇဝႃႈလႆႈမႃးတွင်ႈထၢမ် ပေႃႈလုင်းၶႃႈ ဝၼ်းၼႆႉၶႃႈၼေႃႈ။ ဢေႃႈ ၶႃႈ။ ယိၼ်းလီယိၼ်းၸူမ်းၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။